ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କର ନାଁ ପରିଚୟ ଟିକେ ଦେଲେ। ମୋର୍ ନାଁ ହଉଛେ ଜୟଦେବ ଭୁଏ। ମୁଇଁ ଲେହ୍ଲେର୍ ଏ। ଆଉ ଆମର୍ ବ୍ଲକଟା ହଉଛେ ଅମାଭନା। ଅମାଭନା। ଜିଲ୍ଲାଟା? ଜିଲ୍ଲା ବରଗଡ଼। ବରଗଡ଼। ହଁ। ତ ଆପଣ କେତେ ବରଷ ହେଲାନ ତରଭୁଜ କରି କରି ଆଉଛନ୍? ଆମର୍ ଇ ସିମ୍ବାଟା ହଉଛେ 3 ବରଷ କରବାର୍। ଇ ଭେରାଇଟି ଯେନ୍ କହିଛନ୍ ସିମ୍ବା ଇଟା? ହଁ। ଇଟା କେତେ ବରଷ ହେଲାନ କରୁଛନ୍? ଇଟା 3 ବରଷ। 3 ବରଷ ହେଲାନ। କାଁ କରି ଇ ଭେରାଇଟି କରୁଛନ୍? କେନ୍ତା ଲାଗୁଛେ? ବର୍ତ୍ତମାନ ଫିର୍ ବି ଆମେ ଅଛୁଁ। ନାଇଁ, ବାକି ଇ ଭେରାଇଟି ଭଲ୍ ଫଲୁଛେ। ହଁ। ନକସାନ୍ ନାଇଁ ହେବାର୍। ସେଥିର୍ ଲାଗି ଇଟାକେ ଆମେ କରୁଛୁଁ। ଠିକ୍ ଅଛେ। ଫିଲ୍ଡରେ କେନ୍ତା ରହିପାରୁଛେ ଅଲଗା ଭେରାଇଟି ଅପେକ୍ଷା ଇଟା ଫାଟା ଫୁଟି? ଭଲ୍ ରହୁଛେ। ଭଲ୍ ରହୁଛେ। ନାଇଁ ଫାଟବାର୍, ଖରାପ୍ ନାଇଁ ହେବାର୍। ଖରାପ୍ ନାଇଁ ହେବାର୍। ବର୍ତ୍ତମାନ କେତେ ପ୍ୟାକେଟ୍ ଆମର ଲଗେଇଥିଲେ ଆପଣ ସିମ୍ବା ଭେରାଇଟି? ଇଟା ଏସୁରଟା ହଉଛେ 14 ପ୍ୟାକେଟ୍। 14 ପ୍ୟାକେଟ୍ ଲଗେଇଥିଲେ। ତ ଆପଣଙ୍କୁ ଇଟା ବର୍ତ୍ତମାନ କେନ୍ ସିଚୁଏସନ୍, କେତେ ଦିନ ଗଲେ ହାରଭେଷ୍ଟ ହେବା ଆପଣଙ୍କରଟା? ତୁଲବେ କେତେ ଦିନ ଗଲେ? ଇଟା 15ନୁ 20 ଦିନ ଲାଗ୍ବା। ଲାଗ୍ବା ତୁଲବାରଟା। ତ ଆପଣ ଖୁସ୍ ଅଛନ୍ ଇଟା କରି କରି? ହଁ। ବାକି ଚାଷୀମାନଙ୍କୁ କାଣା କହେବେ ଭିଡ଼ିଓ ମାଧ୍ୟମରେ? ଏଇ ସିମ୍ବା କରୁନ୍, ସୁଗର କୁଇନ୍ କରୁନ୍ ବୋଲି କହେବେ। କହେବାର୍ ଏ। ହଁ, ଠିକ୍ ଅଛେ ଆଜ୍ଞା। ବର୍ତ୍ତମାନ ସିଜେଣ୍ଟା କମ୍ପାନୀର ସିମ୍ବା ଫିଲ୍ଡରେ ଆପଣମାନେ ଏଇଟା ଦେଖିପାରୁଥିବେ। ଆଉ ଫିଲ୍ଡ ଏବେ କଣ୍ଡିସନ୍ ଅଛେ ଯେନ୍ଟା କି ଫ୍ରୁଟ୍ ଆମେ ଦେଖିପାରମା। ଇଟା ଫ୍ରୁଟ୍ ଇଟା ଅଛେ ବର୍ତ୍ତମାନ ପୁରା ପାଖେ ପାଖେ ଫ୍ରୁଟିଂ, ଫ୍ରୁଟ୍ ସେଟିଂ ହେଇପାରୁଛେ। ଦେଖୁଥିବେ ଏଇଟା ଦେଖୁଥିବେ ଫ୍ରୁଟ୍ ମାନେ। ତ ଯେନ୍ଟା କି ପୁରା ବଢ଼ିଆ ଅଛେ, ଆଉ ଯେନ୍ଟା କି ପାଉଡରି ମିଲ୍ଡି, ଡାଉନି ମିଲ୍ଡି ଜାଗାରେ ଦେଖବାର୍ କେ ଆପଣଙ୍କୁ ନା ମିଲି ପାରବା। ଠିକ୍ ଅଛେ ଆଜ୍ଞା, ନମସ୍କାର। ନମସ୍କାର।